କାଣା ମାଲ୍ ମୁଲା ପଟଉଛ କି ନି ହୋ? ସୁନେ ପଟାମା, ମାଲ୍ ଆର୍ କମି ହେସି। କେତେଟା ମାଲ୍ ପଟାଲ ନା? ଗନବାର ଲାଗି ହିସାବ୍ ନି ନା। ହେନ୍ତି। ଆରୁ ତମେ? ଆର୍ କାଣା ଇଟା ନାଇଁ ହୋ, ଆମେ ନାଇଁ ପଟାବାର୍। ଛି ହୋ, ବିଅର୍ଥ ହେଇଗଲା ତମର ଜୀବନ। କାଣା ପକାବ, ମୁମଫୁଲି ପକେଇ ପକେଇ ଦିନ ଯାଉଛେ ନା। ଯେ ବାବା ଗୁଟେ ଅଛନ୍, ଯିମୁ କାଏଁ ନୁଏଁ କଣବା? ଯିମୁ, ଚାଲ। ପଶୁ ସାମାନ ମହାନୀଟା। ହଁ, ଚାଲ, ଚାଲ। ଚାଲ। ମୋରଟା କେନେ ହେଇପାରୁଛେ ଗୁରୁ? ମୋରଟା ହେବା ହୋ। ଖାଲି ପବ୍ ଟିକେ ମାରବାର ଅଛେ, ଭଲଟୁକୁ ଟିକେ ଧରି କରି। ମାରିଦେମି। ଏନ୍ତି କି। ଭଲଟୁକୁ ଟିକେ ବନେ ଧରି ଚାପାଲ ବଲେ ମାରମୁ ଯେ ପୁରା ପଁ ପଁ ଯିବା ନା। ବାବା ଉଠ, ବାବା ଉଠ, ମେହେଜି ମୁନୁଷ ଦୁଇଟା ଆଉଛନ୍। ହେଟ୍ ଭକୁଆଟା, ମେହେଜି ମୁନୁଷ ନୁହେଁ ସେଇ। ଏ ଦୁଇଟା ଭକୁଆ, ଦୁଇଟା ବେଉଡ଼ା ଦୁଇଟା ଆସୁଛନ୍ ଏଟା। ଜାନି ପାରନି ରେ ଭକ୍ତ। ବାବା ତ ଖାଲି ଶୁଇ ଶୁଇ ତ ହୋ, ଡିଆଁ ଡୁଇଁ ଭେଲ୍ ନାଇଁ ଚରବାର୍ ହୋ। ଏଇ ରୁଣ୍ଡୁଲା ବାବା କହେଲେ ହେନ୍ତି ବୋଲସି। ଇ ତ ଖାଲି ଶୁଇ ଶୁଇ ବୁଆ ବାବା। ଡିଆଁ ଡୁଇଁ ଫୁନ୍ ନାଇଁ ଚରବାର୍ କେ ଦେଖ ତୁ। ବାବାଜୀ ହୋ। ତମେ ଉଠାବାର କଥା, ଆମେ ଉଠାମୁ ହୋ। କିଏ ଜାନୁ? ଘିଚି ଆନ। ତମର ବାବା କି? ଓଏ। ଆମେ ଘିଚି ପାରମୁ କେ? ତମେ ଉଠା ହୋ। ତମର ବାବା ତ ନିର୍ଧୁମ ଶୁଇ ଦେଇଛେ ନା ବାବୁ। କାଁ ବାବା। ବାବା ଉଠ, ବାବା ଉଠ, ଉଠ। କେ ହେଲା ରେ ଚୋରର ପିଲା? ଚୋର ଦୁଇଟା ଆସିଛନ୍ ବାବା। ବାବା, ଆମର୍ ପେଟ୍ ତ ଲାଗି ଦେଖ, ଆମର୍ ପେଟ୍ ଆଙ୍ଗ ତାହାଙ୍ଗ ବାଗି ଦେଇଛେ, ଭୁକେ ସୁଚେ ମରି ଯାଉଛୁଁ। ହେନ୍ତା କେଁ? ପେଟର୍ ଲାଗି ଯାହା ବି କର୍ମୁ ହେନ୍ତା ଲେ ଆଡ଼େ। ନାଇଁ କରି କରି ଆର୍ ବାଟ୍ ଅଛି କେଁ? ବାବା କି ଜୟ ହୋ, ବାବା କି ଜୟ ହୋ, ବାବା କି ଜୟ ହୋ। କେନ୍ ଭକ୍ତମାନେ ଆସିଥିଲେ ଯେ ଆସିଲେ କେଁ ରେ? ଆ ଦେଉଛନ୍ ଯେ ବାବା। ଆସ ରେ ଜଲଦି ମା, ମୋର୍ ଲେ ଟାଇମ୍ ନାଇଁ ନା। ଭିତର୍ ଗାର୍ ଯିମି ନା ଦେଖ ମୁଇଁ। ବାବା କି ଜୟ, ବାବା କି ଜୟ, ବାବା କି ଜୟ। ବାବା ଜୁହାର କରୁଛୁଁ ବାବା, ଚେର୍ ଚୁରାକେ ଧରି କରି। ବାବା ଜୁହାର କରୁଛନ୍, ଉଠା। ଉଠ। କାଁ ହେଲା କହ? ମୋର୍ ଲାଗି ଧେଇଁ ଧେଇଁ ଆଇଛ ଯେ। ବାବା, ମୋର୍ ବିହା ହେବାର ଥିଲା, ମୋର୍ ବିହା ଭାଙ୍ଗି ଗଲା ବାବା, ମାଲ୍ ମୁଲା ନାଇଁ ପଟବାର ନା ବାବା। ବାବା, ତମକେ ତୁ ସତ୍ ନାଇଁ ଲାଗୁଥିଲା, ଇ ମନ ଧରି ଆସିଲା କେ ଆସିଛୁ ବାବା। ତାର୍ ମାନେ ତୁଇ ମୋକେ ସତ୍ ନାଇଁ କରବାର୍? ନାଇଁ କରସି ବାବା। ଇଟା ଘରକେ ଧରି ଆନି ଯାଇଥିଲୁ କାଁ ଗା? ସତ୍ ନାଇଁ କରବାର୍ କେ ଗେରମାର ହେଇଯାଇଛି। ତୁଇ ସେ ବାବା ଭାଇ ଦିଛୁ ରେ। ଏନ୍ତି ସାପିଅ ଦିଦେମି, ସେଟା ଜଙ୍କ୍ ହେଇକରି ପେନ୍ ଭିତରେ ଛାଣିଦେମି ତ। ନାଇଁ ବାବା, ହେନ୍ତି ନାଇଁ କର ବାବା। ଭକ୍ତ। ହଁ ବାବା, ତମେ ଖାଲି ଠୁକୁଛ ନା ସବୁଦିନ। ଠୁକବାର୍ ଲାଗି ତ ବସିଛେଁ ମୁଇଁ, ଆର୍ ନାଇଁ ଠୁକମି। ଏ ବାବା, କାଁ ଏତେ ରାଗି ହେଇଯାଉଛ? ଆମେ ତମର କିଛି ଗୁଟେ ଆମେ ଜାନବାକେ ଆଇଛୁଁ ବାବା। ଡାଣି ଡୁଣା ଫୁନେ ଆକରୁଛେ, କେନ୍ତା କଲେ ଆକରବା ଟିକେ କହ। ଏ ଦେ, ମୋର୍ ଇନ ଚାରା ପକେଇଛେଁ। ହଁ। କେତେଟା ନିଗର ଜଗାବୁ? ଠିକ୍ ଅଛେ ବାବା, ଯେ କାଁ ବାବା? 30 ଦିନ ମାସେ, ସେ ମାସେ ନେବୁ। ହଁ। କେନ୍ତା କେନ୍ତା ଲୋକ୍ ଆନୁଛୁ ଆଡ଼େ ମା, ହାଁ। ଶଲା ଚୋର୍, ଶଲା ମକେ ସତ୍ ନାଇଁ କରବା, ଏଟା କାଁ ଜାନଛୁ ତୁଇ? ନାଇଁ ବାବା, ହେନ୍ତି ମୁଇଁ ସତ୍ କରି କରି ମୁଇଁ ଆନଛେଁ ବାବା। ହଁ, ତୁଇ ସତ୍ କଲୁ ଯେ ହେବା କେଁ, ସେ ସତ୍ ନାଇଁ, ମୋକେ କେଡ଼େ ବଡ଼ ଦୁଃଖ ଲାଗିଛେ, ଜାନଛୁ କେଁ? ହଁ, ଦୁଃଖ ତ ଲାଗିଛେ। ଓଇ। ମୁଇଁ ଏଟା କାଁ ଜାନଛୁ ଯେ କହ। କାଁ ବାବା, ବାବା, କେନ୍ କରୁଛି କାଁ କି ବାବା ଜର୍ ଆନୁଛେ ମକେ, କେନ୍ତା କରି ଛାଡ଼ବା ବାବା? ତୁଇ କାଁ ଲୋକଟା ଦେଖି ଯାଉଛୁ? ଯେନ୍ ଯା। ସତ୍ ନାଇଁ ବାବା। ଉଠ ବାବା, ଉଠ। ଉଠ ବାବା, କ୍ରୋଧ ନାଇଁ କର ବାବା। ଚାଲ, ତମେ କହୁଛ ବୋଲେ ଉଠୁଛେଁ। ଠିକ୍ ଅଛେ ବାବା, ଉଠ, ଉଠ, ଉଠ। ଗୀତ୍ ଗୁଟେ ଗେମୁ ବାବା? ଗା, ଉଠେଇଛୁ। ବାବା, ଗୀତ୍ ଗୁଟେ ଲେଖିଛୁ, ଗେମୁ କେଁ? ତୋର୍ ତୋର୍ ତ ଉଠାଲୁ, ଗା, ତୋର୍ ତୋର୍ ବି ଗେଇ ଦେ। ଗୀତ୍ ଦିଅ ବାବା କାବା। ବାବା ହୋ ବାବା, ଟେଣେଂ ଟେଂ, ଟେଣେଂ ଟେଂ। ବାବା ହୋ ବାବା, ଏଇ ତ କାବା, କେନ୍ତା କରମୁ ଇଛନ୍ ଆମେ, ସ୍ୱର୍ଗକେ କଲେ କଲେ ଯିମୁ। ଭାଗ, ଭାଗ। ଏନ୍ତି ଗାନା ନାଇଁ ଶୁନେ ବାବା, ଦେଖ। ବାବା, ବାବା, ନିଅ ବାବା, ଜାନ ତୁଇ ନିଅ। ଏ ଦେ ମୋର୍ ଭକ୍ତ କେ, ଛୋଟ ଭକ୍ତ ଆମେ ଦୁଇ ଲୋକଟା ଦିଛୁ ନା ବାବା, ଏଇଟା। ହଁ, ଗୁଟେ ଗୁଟେ ବୁଟା ଆନି ଛ ଲାବଡ଼ା ପଲା।